ຕ້ອງຊູມກ້ອງເຂົ້າໄປ. ຮະ? ຕ້ອງຊູມ. ດຽວໆ ເບິ່ງກ່ອນ. ແຂງແລ້ວ. ເອົາສີຫຍັງພີ່ວັນ? ເອົາສີອະໄລຄະ? ອັນເທົ່າໃດ? ເອີຍ ວັນເພງນີ້ ຂ້ອຍຈື່ອັນນີ້ແລ້ວ ເອີຍ ນ້ຳຝົນເດ້ ທີ່ລາວຮ້ອງເພງຢູ່ກອງທັບ ທີ່ລາວເປັນດັງຢູ່ຕິກຕັອກ. ສະບາຍດີເນາະ ສະບາຍດີຕອນກາງຄືນເນາະທຸກຄົນເນາະ. ເບິ່ງຈາກເສັ້ນທາງໄປເບິ່ງບຸນຄອນເສີດຢູ່ທີ່ບ້ານອູເນາະທຸກຄົນເນາະ. ປາດຕິໂທ ໄອໂຟນອະໄລນະ 13 ໂປຣ ອັນນີ້ສີທອງ ແມ່ນແລ້ວ 1 ເທຣາໄບ ໄດ້ພາບແບບນີ້. ຄັນວ່າບໍ່ແມ່ນອັນນີ້ກໍບໍ່ໄດ້ສ່ຳນີ້. ລອງເປີດໄຟຕາສູງໂດຍໂລດ. ເອີ ໂອ້ ສວຍໄດ້ຫຼາຍຂະໜາດເນາະ. ອັນນີ້ກໍຄືທາງໄປເບິ່ງຄອນເສີດເນາະທຸກຄົນເນາະ. ຄັນວ່າທີ່ສະໄໝແຕ່ກີ້ນີ້ກະຂີ່ລົດອີແຕັກແຫຼະທຸກຄົນ ແຕັກ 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 ມາ. ຄົນບາງຄົນທີ່ວ່າບໍ່ມີລົດ ເຂົາເຈົ້າກໍຊິຍ່າງມາເປັນແຖວ ເອົາດອກໄຟ ເອົາໂຄມ ເອົາໄຟສາຍມາອັນໜຶ່ງ ຫຍັງປະມານນີ້ ພາກັນຈັບມາ. ໂອ້ ສຸດຍອດ. ໂອ້ ຍ່າງໄປນີ້ສຸດຍອດ ຍ່າງກັບນີ້ຕິ ໃຜຊິຢາກຍ່າງບາດນີ້ນະ. ຍ່າງໄປມ່ວນຢູ່ ໝູ່ຫຼາຍ. ແມ່ນ. ກໍເໝືອນພໍ່ ໂອ້ຍ ເດີນໄປແຕ່ຂາກັບຮ້ອງໄຫ້ແລ້ວ. ໂອເຄ ເອົາເປັນວ່າໄປເຈີກັນຢູ່ທີ່ງານນະທຸກຄົນເນາະ. ດຽວມັນກະຊິ ດຽວເຂົາຮຽກງານອະໄລນະ ທີ່ບ້ານຄຸນອະ? ເປັນຄອນເສີດກໍໄດ້ ເອີ້ນຄອນເສີດກໍໄດ້. ເອົ້າ ຮຽກມະຫໍລະສົບໄມ່ໃຊ່ເຫຼືອ ທີ່ພໍ່ຈອຍຮຽກເມື່ອກີ້ເນີ້ຍ ອະໄລນະ? ບໍ່ຮູ້ຄືກັນ. ບໍ່ແມ່ນກາຍະສິນບໍ? ສິນ ເອີ ອະໄລນະ? ກາຍະສິນ ກາຍະສິນ ເຫຼືອ? ເອີ ກໍຄືກາຍະກຳຫັ້ນນະ. ເອົາ ໂອເຄ ໄປເຈີກັນຢູ່ງານ. ຈະໄດ້ຮູ້ສັບໄງ ສັບລາວໄງ. ກາຍະກຳຫັ້ນລະ. ອໍ ກາຍະສິນ. ໂອເຄ. ກາຍະຈັນ. ປາດ ທຸກຄົນ ຕອນນີ້ກໍຄືຄົນມາບັກຫຼາຍ. ແມ່ນ. ກະຄັນຊິວ່າກະຕັ້ງແຕ່ສະໄໝໂຄວິດພຸ້ນ ມັນບໍ່ມີຄົນມານະທຸກຄົນ. ດຽວນີ້ກໍເລີຍແບບພາກັນແຫ່ກັນມາເຕັມທຸກຄົນ ຈັກແມ່ນນັກຮຽນ ຈັກແມ່ນຜູ້ໃຫຍ່ເດັກນ້ອຍ. ແມ່ນ. ພຸ້ນ ຈອດດິມໆ. ອັນນີ້ກໍຄືເຂົາເຈົ້າຈັດຢູ່ເດີ່ນໂຮງຮຽນເນາະທຸກຄົນເນາະ. ໂຮງຮຽນ ອູ່ຮຽນ. ແມ່ນ ຄົນມາເຕັມເລີຍ. ອູ່ຮຽນຢູ່ນີ້ ແຕ່ຮຽນ 7 ປີຢູ່ນີ້ ແຕ່ ມ.1 ຮອດ ມ.7. ເຮົາຖ່າຍກັນນີ້ ເຮົາຊິເຂົ້າຫຼືຈອດນອກ? ເຮົາຈອດນອກ. ຈອດນອກກໍໄດ້. ຈອດ ຂວາມືອະ ຂວາມື. ຂີ່ລົດທາງຈອດທາງໜ້າພຸ້ນກໍໄດ້. ເອີ ໜ້າມໍເຕີໄຊນະ ແຖວມໍເຕີໄຊຈອດໄດ້ໄໝ? ໄມ່ໄດ້. ເດັກນ້ອຍມາເຕັມເລີຍພຸ້ນນະ ບາຍຫົວກັນພ້ອມ. ຫຼືໄປເຂົ້າໄປຈອດແຕ່ແບບມັນມີບ່ອນຈອດບໍ່? ມັນມີບ່ອນຈອດກວ້າງຢູ່ ຢູ່ໃນຫັ້ນ. ລອງໄປ. ຄົນບໍ່ຫຼາຍປານໃດມັ້ງ. ເອີ ເອົາ ໄປ ອອກໄດ້ຢູ່ດອກ ບໍ່ຄືຢູ່ເຮືອນບຸນ. ບໍ່ໄດ້ ດຽວໄປຈອຍມາຮັບ. ອັນ ເຂົາຊິເຂົ້າ ເຂົາຊິຈັ່ງໃດນີ້ ຄັນໃດຄືນີ້ ເຂົາຄືບໍ່ເຂົ້າ. ນີ້ເຂົາຮ້ອງເພງອະໄລ? ເພງແບບກອງທັບເປັນຫຍັງນະ. ພໍດີໃຫ້ໄອ້ວັນກັບໄອ້ໂລດໄປເບິ່ງເນາະ ໄປຟັງເພງ ເພງລາວລອງເບິ່ງ ເພາະວ່າມັນຊິຕ່າງກັນເລີຍເດ້ ຕ່າງກັນຈາກອັນແບບໄວລຸ້ນທົ່ວໄປ ເຂົາເຈົ້າຊິຮ້ອງແບບປະສານສຽງຫຍັງກັນ. ເອີ ພີ່ຟັງເໝືອນເພງໂອເປຮ່າ ເໝືອນອະໄລຢ່າງນີ້ໄງ ຟັງແບບເຂົາຮ້ອງເນີ້ຍ ຄ້າຍໆ ເຂົາເຈົ້າເອີ້ນຮ້ອງເພງປະຕິວັດ. ເອີ ອໍ ມີຄົນມາຂາຍເຄື່ອງອີ່ດີນີ້. ໂອ້ ເກັບເງິນມັນໃນລົດ. ແມ່ນບໍ່? ແມ່ນບໍ່? ບໍ່ຮູ້. ເຂົ້າໄປບໍ່? ບໍ່ຮູ້ຄືກັນ. ອອກນອກບໍ່? ອອກກໍຖອຍເລີຍແຫຼະ ຕອນນີ້. ໄປຖອຍຊະ ຢ້ານຕຳຫຼວດ. ດຽວຈອດລົດກ່ອນເນາະ. ເອີ. ນີ້ທຸກຄົນ ຖືວ່າແບບຟູນະທຸກຄົນເນາະ ມີແຕ່ເດັກນ້ອຍຜູ້ໃຫຍ່ເຂົາເຈົ້າມາເຕັມເລີຍ. ປາໂທ້ ວັນພີດ ອູ້ ທູພີດ. ໂອ້ ໄທພົນມ່ວງ ໂອ້ ໄທພົນມ່ວງນີ້ ຜູ້ພາຈັດການເດີ ດຽວຄົນບ້ານດຽວກັນ ໄທພົນມ່ວງ. ເອີ ເຂົາຍັງມາທາງນີ້ ເດ້ ອັນທີ່ຂ້ອຍເລົ່າໃຫ້ຟັງ ອັນຜົວລາວລອຍນ້ຳຂ້າມຂອງ. ອໍ ວ່າໄປ ໄທພົນມ່ວງນີ້ບໍ່ພາດຈັກງານນະ ມີອັນເດີກໍໄດ້. ບັນຍາກາດຮູ້ສຶກບ້ານໆຢູ່ ເບິ່ງແຕ່ເຮົາໃສ່ເກີບກໍພໍແລ້ວລະ. ເກືອບແຕະທຸກຄົນ ເກືອບແຕະມາດາວໃສ່ມາມື້ນີ້. ໂອ້ ໂອ້ ເຂົາເຈົ້າມີສະແດງສິລະປະຢູ່ເດ້ທຸກຄົນເນາະ. ເຂົາເຈົ້າສະແດງສິລະປະຄ້າຍໆເປັນຂອງລາວເນາະທຸກຄົນເນາະ. ນີ້ທາງເຂົ້າໂຮງຮຽນ ໂຮງຮຽນລອງຊານ. ອັນນີ້ມັນເປັນປະເພນີເໝືອນງານໂບລານ ງານທີ່ຄົນໄມ່ຄ່ອຍຖ່າຍກັນໃນຢູທູບເນາະ. ໄປ ຕິໂດ ເບິ່ງຄົນທຸກຄົນເນາະ ເຫັນແຕ່ຫົວດຳໆເຕັມເລີຍ. ຕ້ອງຊູມກ້ອງເຂົ້າໄປ. ຮະ? ຕ້ອງຊູມກ້ອງ. ດຽວໆ ເບິ່ງກ່ອນ ດຽວໄປເບິ່ງຢູ່ພຸ້ນພ້ອມກັນເນາະທຸກຄົນເນາະ. ມືດໆໜ້ອຍໜຶ່ງເດີທຸກຄົນເດີ ຕ້ອງຂໍໂທດຂໍອະໄພນຳ ເພາະວ່າຢູ່ນີ້ນີ້ໜ້າຈະເປັນງານສຳລັບໃຫ້ເຂົາເຈົ້າມາໂຊເນາະທຸກຄົນ ແລ້ວເຂົາເຈົ້າກໍຊິມາຢືນເບິ່ງກັນເນາະ ແຕ່ກໍຍັງພໍໄດ້ຮັບແສງສະຫວ່າງໃຫ້ທຸກຄົນໄດ້ມາຮັບຊົມນຳກັນເນາະ. ໜ້າຈະເປັນມາຍາກົນເລີຍໂລດ. ໂອ້ ເປັນກາຍະກຳດ້ວຍ. ໂອ້ ກາຍະສິນ. ກາຍະສິນ. ເປັນຕາເບິ່ງຢູ່ເດ້ລະເນາະ ເປັນຕາເບິ່ງຢູ່. ນີ້ ທາງນີ້ນີ້ເຂົາເຈົ້າຊິມີຂາຍປີ້ງຂາຍຫຍັງ. ເບິ່ງ ຂໍເບິ່ງ ຈອດແປັບໜຶ່ງ. ແຈ້ງຢູ່ຫວາ ແຈ້ງຢູ່. ໂອ້ ຄັກຢູ່ເດ້ອູ. ເອີ ຂ້ອຍກໍວ່າຄັກຢູ່ ຂ້ອຍບໍ່ເຄີຍເຫັນຈັກເທື່ອ. ໄປເບິ່ງໃກ້ໆດີກວ່າໄປ. ນີ້ ທາງຂ້າງນີ້ເຂົາເຈົ້າກໍຊິມີການຂາຍພວກປີ້ງພວກຫຍັງແຫຼະທຸກຄົນເນາະ. ສ່ວນຫຼາຍກໍຊິເປັນລູກຊີ້ນເນາະທຸກຄົນເນາະ. ຄົນຢູ່ໃນໝູ່ບ້ານນີ້ແຫຼະທີ່ເຂົາເຈົ້າມາຂາຍເນາະ. ລູກຊີ້ນນີ້ຕ້ອງມີທຸກຄົນ ຂອງຕ້ອງມີ. ກິນບໍ່ໄອ້ໂລດລູກຊີ້ນ? ກິນແມ້ ດຽວຂ້ອຍລ້ຽງ. ມີໄອຕິມແທ່ງດ້ວຍນະ. ໂອ້ ບໍ່ຟ້າວກິນເທື່ອ ຍັງກິນຢູ່. ໄອຕິມແທ່ງບໍ່? ເອີ ເອົາໄໝ? ເອົາບໍ່? ເອົາ. ເນາະທຸກຄົນເນາະ ອັນນີ້ປີ້ງຊີ້ນ. ໂອ້ ຜູ້ສາວຂາຍອີກ. ແຊບນຳຜູ້ສາວຂາຍແຫຼະ. ແບ່ງແລ້ວ. ເອົາສີຫຍັງພີ່ວັນ? ເອົາສີອະໄລດີຄະ? ອັນເທົ່າໃດ? ອັນນີ້ມັນຕ້ອງໄປແຊ່ນ້ຳໜ້ອຍໜຶ່ງ ບໍ່ຄ່ອຍດຶງອອກ. ສະໄໝຂ້ອຍຮຽນຢູ່ ຄສບ ຂ້ອຍເຄີຍຂາຍ. ແມ່ນຫວາ? ດຽວສອນກັນກ່ອນ ທຳຍັງໄງດີ? ປະສົມນ້ຳແຂງຫຼາຍບໍ່? ມັນຕ້ອງໃສ່ເກືອພີ່ວັນ. ເກືອດິ ນ້ຳແຂງສອບໜຶ່ງບໍ່? ແລ້ວຕ້ອງໃສ່ເກືອດິບ. ເກືອຈັກໂລ? ເກືອເອົາເປັນຖົງ. ກີ່ຖົງ? ຫົກຖົງ 6 ກິໂລ. ໂອ້. ເອົາກັນເລີຍ ເອົາກັນເລີຍ. ແສດງວ່າຈະພາໄປຂາຍວັນເສົາ. ເອົາໄປອູ ໄອ້ວັນ. ເອົາສີແດງກໍໄດ້. ເອີ ຂອງເອື້ອຍກໍສີແດງ. ເຄັດລັບ ເຄັດລັບໃນການຕ້ອງໄປຈຸ່ມນ້ຳຢ່າງນັ້ນນະ. ແມ່ນ. ຈຸ່ມນ້ຳໜ້ອຍໜຶ່ງ. ກໍອອກກັນບໍ່? ຈະອອກ. ໂອ້ ເທົ່າໃດນີ້? 3000 3000 ຄ່ະ. ໂອເຄ. ປາຂາ 3000. ໂອເຄ. ໂອ້ ບໍ່ທັນເຫັນຮອຍຍິ້ມຂອງຜູ້ສາວເລີຍ. ນີ້ ສາວລ່ອງຊານ ງາມເດ້ ສາວບ້ານຂ້ອຍນະ. ແມ່ນຫວາ? ແມ່ນ. ສາວງາມແລ້ວ ປາເລີຍລ້ຽງໄອຕິມເຮົາ. ນີ້. ອ່ະ. ເບິ່ງນີ້ແມ່. ໄອ້ແອນນັ້ນນະ ອ່ະ ຈັບ ຈັບ. ອ້າວ ໂອ້ ຈັບໃຫ້ແປັບດຽວເລີຍ ແລ້ວເລີຍ ບັດໝູ່ຈັບໃຫ້ຕົວເອງຈະຈົບ. ໂອ້ ນີ້ ອັນນີ້ຕ້ອງມີນະທຸກຄົນເນາະ ຂອງແບບເດັກນ້ອຍມັກທີ່ສຸດເນາະ ພວກລູກຊີ້ນ ພວກ ຢູ່ດົງກາງດອນ. ທະຫານຈະສິ້ນ ຂໍແຜ່ນດິນລາວນີ້ຊິຄືນມາ ໄຊສົມບູນ ຄິດຄ່າຢູ່ເປັນທີ່ໝັ້ນ ເປັນເມືອງຕັ້ງທັບຖິ່ນຖານ ເຫຼົ່າທະຫານເຮົານັ້ນ ເຖິງພູຈະສູງ ໜ້າຜາທີ່ນັ້ນຈະຊັນ ຂ້າຍັງບໍ່ເຄີຍໄດ້ຫວັ່ນ ຕໍ່ໝູ່ມານທີ່ມາວີ ຢູ່ຈອມພູຜາ ລົມພັດມາເມກຮົ່ວໄຫຼຜ່ານ ລົມຟ້າລົມຝົນໜາວປັນ ໜາວເຢືອກສັ່ນແທບສິ້ນຊີວິດ ຕ້ອງທົນຍອມຕາຍ ໃຫ້ຫຼາຍສາຍຊາດສະຕີ ເພື່ອພື້ນດິນລາວເຮົານີ້ ສິ້ນສັດຕູຜູ້ທີ່ຫວັງ ໄຊສົມບູນ ຖິ່ນຂ້າຢູ່ເປັນທີ່ໝັ້ນ ເປັນເມືອງຕັ້ງທັບຖິ່ນຖານ ເຫຼົ່າທະຫານເຮົານັ້ນ ເຖິງພູຈະສູງ ໜ້າຜາທີ່ນັ້ນຈະຊັນ ຂ້າຍັງບໍ່ເຄີຍໄດ້ຫວັ່ນ ຕໍ່ໝູ່ມານທີ່ມາວີ ກຸງນະຄອນຂອງພວກເຮົາເນາະ. ແລ້ວກະອີກເທື່ອໜຶ່ງໃຫ້ອ້າຍບ່າວນັກເສບຂອງພວກເຮົາທຸກໆຄົນເລີຍເນາະ. ເດີເຈົ້າ ກ່ອນອື່ນກໍຂໍສຸກສະບາຍດີ. ເອົາ ນີ້ເນາະທຸກຄົນເນາະ ອັນນີ້ກໍຄືວ່າຄົນມາຂ້ອນຂ້າງວ່າເຕັມເດີ່ນເລີຍທຸກຄົນ. ໂອ້ ດົນໆມີທຸກຄົນເນາະ ງານແບບນີ້ເນາະ. ມີຫຍັງສອງຄົນນີ້? ກວດໄລ່ ກວດໄລ່. ໂອ້ ຕາຍ ມົວເລີຍ ມືດແຮງ. ນີ້ເນາະທຸກຄົນເນາະ ໂຊນຂາຍຂອງກິນກະຖືວ່າລູກຄ້າແໜ້ນເນາະທຸກຄົນເນາະ ເພາະວ່າຮ້ານບໍ່ຫຼາຍ. ບາດນີ້ເຮົາກະຊິກັບແລ້ວເດີທຸກຄົນເດີ ເພາະວ່າເຮົາເດີນທາງມາຂ້ອນຂ້າງວ່າເມື່ອຍແຮງຫັ້ນນະເນາະ. ໂດຍເອວັນ ອູກະແບບວ່າ ໂອ້ຍ ບໍ່ໄຫວລະ ພາກັນກັບເນາະທຸກຄົນເນາະ. ໃຈແທ້ກະຢາກຢືນຢູ່ຕໍ່ຢູ່ ແຕ່ວ່າໂອກາດໜ້າເນາະທຸກຄົນເນາະ ມີສາມມື້ທຸກຄົນ ວັນທີ 5 ຫາວັນທີ 10 ນີ້ແຫຼະທຸກຄົນເນາະ. ສຳລັບຄລິບນີ້ຕົ້ນກະຊິຂໍຕົວລາທຸກຄົນໄປກ່ອນເດີ ແລ້ວເຈີກັນຄລິບໜ້າ ກັບຂໍລຳລາທຸກຄົນກັບບັນຍາກາດແບບນີ້ເນາະ. ບາຍບາຍ.